ກໍໄດ້ ມັນຊິຍືນຍົງຄົງຕົວຢູ່ໄດ້ເນາະ. ໃຊ່ ອຸປະກອນຄົບ. ເຈົ້າ ອັນນີ້ກໍຄືຂະບວນຟ້ອນຈາກໂຮງຮຽນນາພອງຕິ້ວເນາະ. ຂະບວນຟ້ອນຈາກໂຮງຮຽນນາພອງຕິ້ວເນາະ ທີ່ມີບົດຟ້ອນມາຈາກບົດຟ້ອນກ່ຽວກັບລຳແດນແຫ່ງອິດສະຫຼະ ເພິ່ນວ່າເນາະ. ເອົາໃຫ້ມາເບິ່ງໃຫ້ຊົມນຳກັນເນາະພີ່ນ້ອງ. ຂໍສຽງຕົບມືດັງໆອີກແດ່ພີ່ນ້ອງ. ເອົາມາອີກແລ້ວເນາະ ເອົາເງິນກ່ອນເດີເນາະ ທ່ານກຳມະການເນາະ. ທາງທ່ານທະວິນ ໄຊຍະພອນເນາະ ເລຂາພັກເນາະ ນາຍບ້ານນາພອງທາ ປະກອບລວມມາອີກ 100,000 ກີບເນາະ. ຂໍສຽງຕົບມືນະພີ່ນ້ອງ. ຍັງກຳລັງຈົກຢູ່ເນາະ ພວກກຳລັງຈົກທັນມາຮອດເນາະ. ເອົາ ຊ່ວງເວລາເອົາເງິນກ່ອນວ່າຊັ້ນ. ເຈົ້າ ງານຂອງເຮົາມັນບໍ່ໄດ້ທຳມະດາເນາະ ງານ ຖືວ່ານ້ອງໆນັກຮຽນນີ້ເປັນທີມສຸດທ້າຍເນາະ ທີ່ຈະໃຫ້ອ້າຍນ້ອງ ປະກອບຕື່ມອີກ ຢ່າຟ້າວກັນເດີເນາະ. ທັງພໍ່ບ້ານເຫວີຍ ບາງປະຈັນເນາະ ເລຂາໜ່ວຍພັກ ນາຍບ້ານນາພອງຕິ້ວ ປະກອບອີກ 100,000 ກີບເນາະ. ຂໍສຽງຕົບມືໃຫ້ເຊີຍເນາະ. ກໍຈະໃຫ້ລວມເໝືອນກັນ ຈະໃຫ້ລວມເໝືອນກັນ ໄມ່ເຍອະຫຼອກ. ຊອບໄໝ? ຊອບຊຸດນີ້ໄໝ? ໄມ່ມີ ໝົດແລ້ວ. ໄມ່ຮູ້ ບາງຄົນຮູ້ສຶກວ່າຊອບຊຸດນີ້. ໃຫ້ລວມ 300 ບາດ. ບ່າວເອືອ ໂກສົມບັດ ຢູທູບເບີ. ຢູທູບເບີ. ໂອ້ ຂໍສຽງຕົບມືເດີພີ່ນ້ອງ. ທີມສຸດທ້າຍ ເຮັດໃຫ້ພໍ່ແມ່ພີ່ນ້ອງເນາະ ຜູ້ເບິ່ງຜູ້ຊົມໃຈເກືອບວ່າສະບອຍໄປນຳເນາະ. ໂອ້ຍ ມ່ວນແທ້ມ່ວນວ່າ ແລ້ວກໍງາມແທ້ງາມອີ່ຫຼີເນາະພີ່ນ້ອງເນາະ. ຮະ ເນາະ ກໍໄດ້ບັນຍາກາດເນາະ. ໂອ້ຍ ໜ້າຊິເວົ້າແຕ່ເຫິງເນາະ. ອັນນີ້ກໍເພິ່ນມາປະກອບຕາມຫຼັງເນາະ ກໍໃນຫັ້ນກໍມີບ່າວເອື້ອ ໂຄດສົມບັດເນາະ ຈາກຢູທູບເບີເນາະ ເພິ່ນກໍປະກອບສ່ວນເປັນເງິນຢູ່ 300 ບາດເນາະ. ແລ້ວກໍມີທ່ານ ສີເຫຼືອງ ພົກພັນເນາະ ຄະນະກອງຮ້ອຍກອງຫຼອນ ປະກອບຕື່ມອີກວ່າຊັ້ນ 200 ບາດເນາະ. ແລ້ວຂໍອະນຸຍາດອ່ານລຳຄືນເນາະ. ແລ້ວກໍທ່ານ ເຫວີຍ ວັງພະຈັນເນາະ ເລຂາໜ່ວຍພັກ ນາຍບ້ານທາງນາພອງຕິ້ວເນາະ 100,000 ກີບເນາະ. ນາຍບ້ານ ທະວິນ ໄຊຍະພອນ ນາພອງທາ 100,000 ກີບ. ອັນນີ້ເພິ່ນປະກອບລວມເນາະ. ພິເສດຕື່ມເນາະ ກໍທ່ານ ລິນທອງ ບຸດທະມາລີເນາະ ທ່ານຮອງເຈົ້າເມືອງປະກອບເນາະ 300,000 ກີບເນາະ ກໍຖືວ່າໄດ້ 500,000 ກັບ ເຈ້ເນົາອີກ. ເອົາ ເຈ້ເນົາຍັງກໍມາຢູ່ເນາະ ເຈ້ເນົາປະກອບຕື່ມອີກເດີເນາະ 200 ບາດເນາະ ປະກອບລວມກໍຊິມອບໃຫ້ທາງຄູອາຈານເພິ່ນເນາະ ໄປຊຸກຍູ້ລູກຫຼານທີ່ໄດ້ມາປະກອບສ່ວນເນາະ ໃນການຟ້ອນວັນນະຄະດີເນາະ ກໍເພື່ອບັນຍາກາດໜຶ່ງເນາະ ໃນການງານບຸນເນາະ ໃນຈັດການງານບຸນໃນຄັ້ງນີ້ເນາະ. ດັ່ງນັ້ນກໍສະເພາະເນາະ ການໃຫ້ຄະແນນ ຫຼືວ່າຊິອອກມາແນວໃດກໍແລ້ວແຕ່ເນາະ ທາງອະນຸກຳມະການເພິ່ນຮັບຜິດຊອບເນາະ. ກໍຢ່າຟ້າວເມືອເດີເນາະ ທີມບົດຟ້ອນເນາະ ທັງຫົກເຈັດທີມ ແລະກໍພິເສດທາງສະຫະພັນແມ່ຍິງນາພອງຕິ້ວເນາະ ກໍມີສິ່ງປອບໃຈຢູ່ເດີເນາະ ແລະມື້ອື່ນເນາະ ກໍຕ່າງເຊີນເດີເນາະ ທັງແມ່ບ້ານແກ້ວພ້ອມທີມງານເນາະ ກໍຢາກເຊີນຮ່ວມເນາະ ແຫ່ຜ້າປ່າສາມັກຄີຕອນບ່າຍໆເນາະ ເປັນເຈົ້າພາບນຳກັນເນາະ. ເຮັດບໍ່ໄດ້ ເບິ່ງຟ້ອນຄືວ່າມ່ວນແທ້ໆເນາະ ທັງອັນປະທານໃຫຍ່ເພິ່ນເນາະ ທ່ານນາງ ອາທະນະ ນາພັດສອນເນາະ ໄຊອານັນເນາະ ເພິ່ນກໍວ່າ ໂອ້ຍ ຂໍຈອງແດ່ເນາະ ທັງເບົາເອື້ອເນາະ ແລ້ວກະຄຸນຈະລັນ ງາມເລີດ ວ່າຊັ້ນເນາະ ກໍເພື່ອມີບັນຍາກາດເນາະ ກະມີລົດແຫ່ມື້ອື່ນເນາະ ຖືວ່າຮອບບ້ານ ພາຍຫຼັງທີ່ວາງລູກນິມິດແລ້ວເນາະ ຫຼືວ່າຝັງລູກນິມິດນັ້ນແຫຼະເນາະ. ເອົາ ຄັນວ່າມີຄວາມພ້ອມກະມອບໃຫ້ທາງອະນຸກຳມະການເດີເນາະ ຄະນະກຳມະການຮັບຜິດຊອບເນາະ. ສ່ວນເງິນນີ້ກະຖືວ່າໄດ້ 300,000 ເນາະ ເປັນ 500,000 ກັບອີກ 700 ບາດເນາະ ກໍມາຮັບເອົາເດີເນາະ ອາຈານຊອກເນາະ ຫຼືວ່າຊິໃຫ້ມອບເປັນທາງການບໍ່? ເອົາແບບນີ້ເລີຍເນາະ ທາງໂຮງຮຽນເພິ່ນໃຫ້ຈັດວາງໃຫ້ມັນພຽງມັນພໍ ມັນຮອດມັນເຖິງກັນເນາະ ໃຫ້ທົ່ວເຖິງກັນເນາະ. ເອົາ ກໍສ່ຳນັ້ນແຫຼະເນາະ ເຮົາກໍມາເອົາບັດປາຍວ່າຊັ້ນ ຜູ້ຊິຈົກມານຳຫຼັງກໍບໍ່ທັນເພິ່ນວ່າເນາະ. ປິດກ່ອນເນາະ ບົດຟ້ອນກໍໄດ້ເນາະ ມີແຕ່ລໍເນາະ ຮັບລະຂັນລາງວັນເນາະ ຈາກທ່ານ ອາທະນະ ນາພັດສອນ ໄຊອານັນເນາະ ທີ່ເດີນທາງມາຈາກພຸ້ນແຫຼະເນາະ ບາງກອກ ຖືວ່າເປັນເຈົ້າສັດທາໃຫຍ່ໃນການບູລະນະປະຕິສັງຂອນພຸດທະສີມາເຮົານີ້ເນາະ ພ້ອມທັງເປັນເຈົ້າພາບເນາະ ຫຼືວ່າເຈົ້າຂອງຂັນລາງວັນເນາະ ພ້ອມດ້ວຍປັດໄຈຕ່າງໆເນາະ ທີ່ໄດ້ປະກອບສ່ວນ ຫຼືວ່າຊຸກຍູ້ວັນນະຄະດີເນາະ. ອັນນີ້ກໍເປັນຮີດຄອງປະເພນີເດ້ເນາະ ຊາວຊົນເຜົ່າຜູ້ໄທແດ່ເນາະ. ໃນເຂດເຮົາກໍເຫຼືອແຕ່ນາພອງຕິ້ວເນາະ ຫຼືຫັ້ນກໍຈະເບິດແລ້ວໄດ໋ເນາະ. ລູກຫຼານກໍພາຍຫຼັງນີ້ໄປຮຽນທາງອື່ນ ມັນກໍຊິເບິດຄືກັນເດ້ເນາະ ຖ້າບໍ່ອະນຸລັກຮັກສາເນາະ ໄວ້ເຮັດບໍ່ໄດ້ເນາະ. ບົດຟ້ອນ ຫຼືວ່າວັນນະຄະດີເຮົາຊິຍືນຍົງຄົງໂຕເນາະ. ດັ່ງນັ້ນກໍເອົາມາໃຊ້ເນາະ ມາຊ່ວຍນັ້ນແຫຼະເນາະ ບໍ່ແມ່ນມາໃຊ້ເດີເນາະ ເອົາມາຊ່ວຍກັນເນາະ. ບຸນວັນນີ້ກໍໄປເນາະ ບຸນວັນນີ້ກໍຫາກຍັງບໍ່ມີຄວາມສາມາດ ແລະກໍບໍ່ມີເວລາເນາະ ຊິໄດ້ຟ້ອນເນາະ. ດັ່ງນັ້ນກໍຖືໂອກາດມື້ນີ້ເນາະ ທັງຄູອາຈານເນາະ ກໍໄດ້ຈັດແຈງມາເນາະ ກໍຂໍສະແດງຄວາມຂອບໃຈເດີເນາະ ທັງຄູອາຈານແຕ່ລະໂຮງຮຽນເນາະ ທີ່ໄດ້ສະຫຼະເວລາເນາະ ນຳລູກຫຼານນ້ອງໜຸ່ມເນາະ ໄດ້ລົງມາ ເພື່ອປະກອບເປັນເນາະ ບັນຍາກາດອັນໜຶ່ງຕອນຄ່ຳໆເນາະ ອາກາດກໍເປັນໃຈຂະໜາດເນາະ ຕອນທີ່ຊ່ວຍໆ ເພິ່ນແດດແທ້ໆເນາະ ເປີດວັນນະຄະດີເພິ່ນວ່າ ເບິດໄປເນາະ ແດດກໍເຫຼືອແຕ່ຮົ່ມໆເນາະ. ກະຂໍຮຽນເຊີນເລີຍເນາະ ມື້ແລງກໍມີລຳເລື່ອງຕໍ່ກອນ ຄະນະເພັດນົມດາວເນາະ ເອົາແຕ່ຄ່ຳຈົນແຈ້ງເພິ່ນວ່າເນາະ ຖ້າເກັບຂວດຫ້າງນຳກັນພຸ້ນແຫຼະເນາະ ແຕ່ລະປີເພິ່ນມາບໍ່ທຳມະດາເນາະ.